沿路见你喊有没有戏过呢？哦，打理来就比到某位听不算够嘛说了。ก็สิเนี่ยสุดท้ายลีอ๋อเสียส่วนนี้เปลี่ยนแต่ถ้าลีกรับมาลีอุปมาว่าเนาะลีเราเสียใจส่วนเสียส่วนงานเราเนี่ยไปเลยเปลี่ยนมาแอนเนี่ยเราสมมติจะเปลี่ยนเนี่ยเปลี่ยนตามเนี่ยปูอ๋อเราอยู่มาต้องจริงปูปีอ่ะอยู่อ๋อเราอยู่เลยไม่ใจลูราดันอะส่วนสิ่งพี่เอ๋กูเนี่ยอะไรมีเดลี่รู้ป่ะรู้ลายเฉยมาปูปีอะไรอย่ารู้ป่ะอะไรมีสุดเตะสิ่งมันพี่ไม่ยากไม่ยากเปลี่ยนตั้งนานค่ะเจ็ดเดียร์เนี่ยก็แต่เส้นนั้นตัวก็ว่าเนาะที่มันตลีมาลาบิวเราได้ตั้งนิพย์ที่มันนี่เนี่ยแต่ movement ละมันตลีมาเราได้ไปเรียนแต่ลาบิดาวะขณะเจ้าก็เส้นนั้นเนี่ยส่วนมีอะไรก็ surprise day ด้วยอ่ะไหมบิวเอ้ยเส้นลูกชายใหญ่ด้วยอ่ะมันสักคู่เชียงยิงคงเนี่ยเส้นลูกชายเนี่ยว่าเนาะเส้นมองไปลูกใครโน้มเลยสูบิวมาม่าจูบิวบิวแต่ก้าวไม่ทันเนาะไปแต่ชิ้นลูกแต่ผมบิวก้าวไม่ทันชิ้นสัวไม่สักโอเคแต่แต่ยังก้าวเนี่ยสักกองลูกทัพยี่ตัวจะไม่ทันเนี่ยมันนี่ย่าฮีฮีย่าไอ้บ่เนาะเสียทุกอาทิตย์ไปเลยทีละละโซอตันพ่นบีโซมะม่าเนี่ยแต่เนี่ยโซไล่อตันวินวินเนาะอตันบลูมากีมะมันบ่เนาะだแม้อะกางลงโจ้ซะบีโซอ่ะแม้แล้วตะคามะสู้တော့ไม่สู้เตเต้อ่ะดิเมเมย่าတော့ตัวตูเหวยราเหวยบ่เนาะเตเต้อ่ะตะคามะกูอ่ะกูเหวยပြီးတော့ไม่สู้กูだแม้ชวยเนี่ยเซ็งเนี่ยส่วนเองเซ็งโปပြီးတော့ prefer ဖြစ်တယ်แต่ได้ย่าอนุปัญญาจีเนี่ยมงบริกองลงอ่ะตะคามากูอ่ะกูไม่กั่นอ่ะบูย่าตะเหมียกองลงอ่ะเมเมเนี่ยเฟเฟ่โไปไล่ได้พี่ว่าเมเมรู้อ่ะเปลี่ยนไปหมดเลยพี่เลยสอกูอ่ะกูတော့เหวไปแล้วတော့ไม่สู้กูทีกว่าแกย่าอ่ะเนี่ยเลยไอ้ตะคูกูอ่ะเปลี่ยนแล้วตะคูย่าลาไปส่วนเองเมเมย่อเลยอถุไล่อัดไล่ได้เดี๋ยวพี่ตัวเปลี่ยนแล้วไม่ย่าတော့กองลงป่าตัวกูต้องพูดย่าเมเมอ่ะดิแท็กซี่เนี่ยบ่าตั๋วพี่แท็กซี่ก็ไปอ่ะล่ะเว้ยจนาบ่มาเตเต้อ่ะไม่ต้องเงเงลีก็เสียสมยังบอกแต่เตเต้ยังคาสิโนเลยဆိုပြီးတော့แคสิโนဆိုတာเตเต้อ่ะไอ้โหลမျိုးငွေยังไม่ต้องฉิมไม่ต้องเหรอไอ้โหลเนี่ยป่าเลยဆိုတော့กูอ่ะกูเมเมเสียแล้วไม่ปูซาผิดปูครับไม่ရှိอูไม่ရှိอูตะเกียบอ่ะเตเต้อเปียนมาตั๋วပြီးတော့เฮ้ไอ้ลีโหลจินไล่ตาเวจินไล่ตาဆိုไอ้ใส่ไม่ရှိอูไอ้โหลလူအရန်လိုချင်နေတဲ့ဟာမျိုးမရှိဘူးပေါ့နော်။အော်ဒါလေးလှရဲဆိုပြီးတော့မဝဲချင်းပတ်စံကုန်မှာဆိုလို့အဲ့လိုမျိုးမဝဲချင်းပြီးတော့စားချင်တာဆိုရင်တော့မမေကိုပြောရပေါ့နော်။မမေအားစားချင်တယ်ဆိုနောက်နေ့မမေဝဲပေးရအဲ့လောက်ပဲ။ stress မရှိတော့ပတ်စံမရှိဘူးလို့ပါရလေ။အုံနောက်ထဲမှာအာပတ်စံကုန်တော့မယ်ဆိုရင် stress တွေလည်းမရှိဘူး။ပြီးတော့တခုလှုပ်ချင်တဲ့ဘာညာဆိုရင်လည်းပတ်စံကိုကြည့်နေကြမလို့ဘောနော်။ဘာလို့လဲဆိုတော့မမေတို့ဝဲပေးမှလှုပ်ရမှာဆိုတော့ကိုယ့်အကူတော့ပတ်စံအဲ့လိုမျိုးမကိုင်းဘူး။တချို့ဆိုရင်အာငါမပတ်စံဘတ်ထားရပတ်စံနည်းနည်းပဲရှိရောအဲ့ဒါကိုဘလို့ဝင်ကောင်းလဲထပ်ပန်းရင်ကောင်းမလဲအဲ့လိုမျိုးပေါ့နော်အဲ့လို stress တွေမရှိကက်ဆီနိုရဲ့ဆိုတာထက်လीအဲ့လိုဆရာဆိုရင်မြင်ပြောရဲတခါလေး grab မှာလीအဥပမာပေါ့နော်4800ကျရဲဆိုရင်ဆရာဆိုရင်9000တန်ပေးလိုက်တာပြန်မအန်းနဲ့တော့သုံးတော့တကယ်200အပြန်တောင်းနေပြန်ပြီးတော့နော်အန်းအဲ့လိုမျိုးစောင့်နေတယ်ဆရာအဲ့ဒီ200လေးကိုပေးလိုက်ပါဆိုအဲ့လိုအဲ့လိုတော့ရှိရဲအဲ့ဒါကျတော့ကက်ဆီနိုရဲ့ဆိုတာတက်ပေါ့နော်အပူအဲ့လိုမျိုးမတုံးချင်ဘူးအပူပေးရတာမျိုးအဲ့လိုမျိုးလည်းမကြိုက်လူရာတန်းတာဆိုရင်အဆင်ပြေရယ်ကိုနဲ့အဲ့လိုမျိုးဒလီရောဘာလို့လာတဲ့အချိန်မှာအပူပေးလိုက်ရတာရောဘာလို့အဲ့လိုမျိုးဆိုတက်တက်အဆင်မပြေမရဘူးမရဘူးပြန်တောင်းနိုင်50 100 200အသေးစိတ်ပြန်တောင်းနေဆရာဆိုပြောရဲတက်တက်အဲ့လိုမလုပ်ပါနဲ့100 200ပေးလိုက်ပါဆိုဆရာတမီပေးတဲ့ပတ်စံထဲမှာဒလီဘိုးပါပြီးသွားပြီလေအဲ့ဒါတက်တက်ပြန်ရရမယ့်ဟာလေးဆိုပြီးတက်တက်ဆိုရင်ပြောကက်ဆီနိုရယ်ဆိုတာအဲ့လိုနာအပူမကုန်ချင်စီစီကြတော့အဲ့လိုမစစ်တက်ဘူးမမေဆိုရင်စစ်တက်တယ်မမေရမ်းစစ်တက်တယ်1000 1000လောက်နဲ့ရအောင်လုပ်တယ်မမေဆိုရင်တတဲတော့တစ်ခါမှအဲ့လိုမျိုးစီမစစ်ဘူးကဲဆရာလည်းမပူဇာဖြစ်ဘူးငငယ်လေးကပူဇာတဲ့အထဲမှာမပါဘူးဆိုတော့လေဆရာကကြတော့မပူဇာလဲလေတခုရောက်ပြီဆိုရင်ဟဲ့တတဲအဆမ်းလားတခါရွေးကြည့်ရဆိုโอเคတရားကြတော့အခုဆရာရွေးဘူးတဲ့ဒီ beauty queen နေထဲမှာဆိုရင်တတဲအတက်ငယ်ဆုံးဆိုတော့လေဆရာဆိုပြောဟဲ့နေတကယ်ကလေးပဲရှိသေးတယ်တခါလေးဆိုရင်လေငါသမီးလိုပဲဆိုပြီးဆရာအမြင်ရမယ်သမီးလေးတယောက်လိုပဲအမြင်ဆောင်ရှောက်ပါရဲ့ဟုတ်